ଆସିଲେ ବି ତୁ ମତେ କେବେ ଭୁଲ ବୁଝିବୁନି କି ମୁଁ ବି ତତେ ଭୁଲ ବୁଝିବି ପ୍ରମିସ୍ ପ୍ରମିସ୍ ନମସ୍କାର କିଏ କିଏ ତମେ ଆରେ ଧସ କଣ ମୁଁ କଣ ପଚାରୁଛି ପରା କିଏ ତମେ ଡାଲି ଭାରି ସ୍ୱାଭିମାନୀ ତା ପାଇଁ ବୃହସ୍ପତି ତ ତା ପାଇଁ ଶନି ମୋ ଡେୟାର ଡେଭିଲ ଡାଲି Stop it! ତମେ ଡେୟାର ଡେଭିଲ ହୁଅ କି ଡେଞ୍ଜର ମ୍ୟାନ ଆମର ଆସେ ଛାଡ ଯିବ ଯିବ ସତରେ ଯିବ ଯାଉ ସେଠି ଛିଡାଓ ଯିବା ଆଗରୁ ସେ ନମିନେସନ ପେପରଟା ମତେ ଦେଇଛ ମୋ ବୋପା ବି ପାଟି ଭିଡିଏବନି ମାନେ କଣ ମାନେ ହଉଛ ବା ଏ ସାମାନ୍ୟ କଥାଟା ବୁଝିପାରୁନ ସତ କହିଲେ ମୋ ସାନ ଭାଇ ଶବମ ଶ୍ରୀଚନ୍ଦ୍ରଙ୍କୁ ବହୁତ ଭଲ ପାଏ ଆରେ ପିଲା ଲୋକ କଣ ଏଥର ମନେ କରୁଛି କଲେଜ ଇଲେକ୍ସନରେ ପ୍ରେସିଡେଣ୍ଟ ଭାବରେ ଷ୍ଟାଣ୍ଡ କରିବ ମୁଁ ତାକୁ ମନା କଲି ମାନିଲାନି ଏ ଛତରା ପିଲାମାନଙ୍କ ସାଙ୍ଗରେ ପଡି ନମିନେସନ କରିଦେଲା ଆଉ କରି ତ ଦେଲାନି ସହଜ ମୋ ଇଜ୍ଜତର କଥା ସେଇଥିପାଇଁ କହୁଛି ଭଉଣୀ ତମମାନେ ନମିନେସନ କର ନା ଆଉ ଯଦି କର ସହଜ ମୁଁ ଭଲ ଲୋକଟା ନୁହଁ ତାପରେ ଯାହା ହବ ତମମାନେ ବୁଝିବ ବାସ୍ ନା এই ইলেকশন করে হবো ମୁଁ ନିଜେ ତମ ଭାଇ ତ ନମିନେସନ କରିବି ମୋ ଭାଇ ଏଗେନ୍ଷ୍ଟରେ କେହି ବି ନମିନେସନ କରିପାରିବେ କତେ ଗାଇଲେ କି ଧମକରେ अबे वो लालिया की धमक रे वो भाई बस अनकॉन्फिडेंस प्रेसिडेंट हवा बस ও মিস্টার সেটা বলে যা এ গণতন্ত্র দেশ এই ইলেকশন ভাগনা ପାଇଁ ସମସ୍ତଙ୍କର ସମାନ ଅଧିକାର ଅଛି ଆଉ ସେ ଅଧିକାରକୁ ଛଡ଼ାଇ ଦେଲେ ଆମେ ଆଇନର ଆଶ୍ରୟ ନେବ ହିମ୍ମତ ଅଛି ତ ସାନ ଭାଇକୁ ବୀର ସୈନିକ ସଜ୍ଜି ନିର୍ବାଚନ ଯୁଦ୍ଧ ଭୂଇଁକୁ ପଠେଇ ଦେ ଶିଖଣ୍ଡୀକୁ ସାରଥି କରି ଜିତିବାକୁ ମଜ୍ଜା କୁହାଯାଏ ମଜ୍ଜା ଏଇ ତ ତମ ଏ ଝିଅ ପିଲାମାନଙ୍କର ଏଇ ଦୋଷ ଜମା ଗଲାନି ପୁଅ ପିଲାମାନଙ୍କୁ ଏକୁଟିଆ ପାଇଲେ ମାଇଚିଆ ଛତରା ପଚାରି ଲଫଙ୍ଗା କେତେ କଣ ଗାଇଦବ ଏଇ ଟିକେ ମୋ ଆଡେ ଅନେଇଲ ଅନାବା ଆରେ ଇଏ କେମିତି ହେଲା ସତରେ ତମ ଭଳି ବ୍ୟୁଟିଫୁଲ ରୋମାଣ୍ଟିକ ଝିଅଙ୍କ ମାନଙ୍କ ମୁହଁରୁ ଗାଳି ଶୁଣିବା ପାଇଁ ମତେ ବହୁତ ମଜା ଲାଗେ ମୋ ମୁଣ୍ଡ ଛୁଉଛି ତମ ରାଣ ପକେଇ ବହୁତ ମଜା ଲାଗେ ଆରେ ଠିକ ଅଛି ତମେ ଗାଳି ଦିଅ ଯେତେ ଯେତେ ଭାଷା ଶିଖିଛ ଗାଳି ଦିଅ ଆଚ୍ଛା ମୁଁ ବସିବି କୋଉଠି ହଁ ମୁଁ ଏଠି ବସି ଗାଳି ଦିଅ ଯେତେ ପାରୁଛ ସେତେ ଗାଳି ଦିଅ ଛତରା ବଜାରୀ ଇଡିଏଟ ଲଫଙ୍ଗା ବାତେରା ଯାହା ଇଚ୍ଛା ତାହା ଗାଳି ଦିଅ କିନ୍ତୁ ଯିବା ଆଗରୁ ସେ ନମିନେସନ ପେପରଟା ମତେ ଦେଇକି ଯା হবে ମୁଁ ଅଭଦ୍ର ମୁଁ କଣ ମନା କଲି ଆରେ ମୁଁ ପୁରା କହୁଛି ମୁଁ ଗୋଟେ ଅଭଦ୍ର ମୁଁ ଗୋଟେ ହାରାମଜାଦା ମୁଁ ଗୋଟେ ଇଡିଅଟ ମୁଁ ଗୋଟେ ଲଫଙ୍ଗା ଛତରା ପାତରା ଇତ୍ୟାଦି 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 କିନ୍ତୁ ମୋ ଅଭଦ୍ରାମିଟା ଆରମ୍ଭ ହେଲା भले भले से नॉमिनेशन पेपर दब आ तुम दी जन को उठे ना आम्ही नॉमिनेशन आपत करिवो तो भाई की हमें प्रेसिडेंट है तू प्रेसिडेंट अबे तू ने चाकरानी छ तू बुडी प्रेसिडेंट आ तू गोटे चरित्रहीन बोपार छिया तो बोपा सहित बार डारे नारे चली ऐसे किसी खपियो तो तुम गुमर माठियाटाकू मो एठी मागे मो देयर डेविल डाली ए से पेपर दियो कहूची चलो ए भाई ये तुम से झियो दिया कहीं टोणा घोषणा करछो छाड़ दियो भाई छाड़ दियो तोर के जानिबा दरकार नहीं जानले भी तू मोर किछि करि तुमर किछि करि परिबिनी होय तुम घरे तुम मां भौणी अछंती टी तुम रास्ता पर झियो दिना को टणा घुसरा करछो
କହିଲା ବେଳକୁ କଣ କିଛି କରିପାରିବୁନି କାହିଁକି ତମେ କିଏ କି ତମେ ରାବଣ ନା କଂସ ହୋ ଡାଲି ଜାନି ଭାରି ସ୍ୱାଭିମାନୀ ବାପରେ ବାପ। କା ପାଇଁ ବୃହସ୍ପତି ତ କା ପାଇଁ ଶନି ମୋ ଡ୍ୟାଡ୍ ଡେଭିଲ୍ ଡାଲି ଓ ଡାନି ବାବୁ ତମ ବିଷୟରେ ମୁଁ ଜାଣିନଥିଲି ଭାଇ ଆଜ୍ଞା ये कॉलेज आगे शह शह पुओ झील मैंने जाऊँच आसुँच तुम जे टणा घुसरा कर इज्जत महत रही भाई तुमको हाथ जोड़ी छाड़ दियो भाई छाड़ दियो যদি ন ছাড়ে ताहले तो पाई मु जमदूत साजिबी आ जो हाथ रे झील दिटा को टणा घुसरा करचु तोर से हाथ दिटा को उपाड़ी देबी ताल गछ भलिया बाट चलिबु रे तो भली मु सरू चाउल खिया रंग दिया सहरी मनीष नुहे जे तो चित्कार शुणी डरी जीवी खांटी गाउली टोका तो मेलन रे विमान कांधे कांधे नई पठारे दौड़ी दौड़ी पाद दीटा को मजबूत करिछि आ रज पुनै परबरे पिठा पଣା खाई कबाड़ी खेली पंचा मारी तो बेड़ा जदि भल एठू पड़ा ता नहले गाउली टोकार कबाड़ी खेल देखिबु रे দেখা দেখা মতে দেখিবো হ্যাঁ মতে কবাড়ি খেলা দেখা तू खेलिबु सळा मो सहित না মতে দেখা हां মতে কাম এর দেখিবি पागल तो না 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 তুই খেল এ তাতে হাত জোড়ছি হ্যাঁ? তো হাত জোড়ছি সে খেলা বিষয়ে ମୁଁ জানি মোটে কে দেখা ए भाई ये तू पागल को बोली এই তাতে হাত জোড়ছি তো গোড় তল না তো গোড় তল পড়ছি তো গোড় তল পড়ছি মোটে কবাড়ি খেলা দেখা কবাড়ি খেলা দেখা আরে ভাই টিকে বলতে কবাড়ি খেলা ये খাবে ए भाई हाथ तो उठा ଶଳା ତୁ ତ ତୋ ବାଟରେ ଯାଉଥିଲୁ ମୋ କଥାରେ କାହିଁ ମୁଣ୍ଡ ପୁରଉଥିଲୁ ବେ ମୁଣ୍ଡକୁ ବିତ ଚଢିଛି ମାନେ ମାରିଦେବି मारिबु मते ମାରିଦେବି ଆରା थोड़ा माँ जाति के असम्मान करजो बे नारी निया हाथ मारिबु तो सड़ा चली जीवु बे नारी रो तीन रूप मां रूप से जन्म दिए हाथ धरी बाट चली शिखाए भौणी है भाई हाथ रे राखी बांधी सहारा खोजे आ स्त्री है संसार नामक जंजाल को मुंडरे मुंडे प्रत्येक मनुष्य को सठिक बाटर चलवा को निर्देश दिए बे तू सही माँ जाति के असम्मान करजो सड़ा तू हारामी यही हाथ गोड़ धरी भूल मार ମୋର ଭୁଲ ଆଉ ଗୁଣ୍ଡ ହବ ହଉ ଯା ମୁଁ ତତେ କ୍ଷମା କରିବି ଆରେ ଏ ପକଉଛୁ କଣ ଏଇଟା ହେଲା ତୋର ଲାଷ୍ଟ ୱାର୍ନିଂ ବଦଳ କେବେ କୌଣସି ଝିଅକୁ ଆଖି ଉଠେଇ ଚାହିଁବୁନି କଣ ମନେ ରହିଲା এটা ছাড়লো এটা ছাড়লো তা অখাড়াগিরি পেল কোন ଅଖାଡ଼ାଗିରି କ'ଣ ପେଲିଲ କ'ଣ ମୁଁ ତୁମକୁ କୁଣ୍ଡେଇଲା ବେଳକୁ ଅବାଗିଆ ଲାଗୁଥିଲା ତମକୁ ପେଲିଲା ବେଳକୁ ତୁମକୁ ଭଲ ଲାଗୁଛି ହଉ ଠିକ ଅଛି ଏ କଥା ମୋର ମଲା ପର୍ଯ୍ୟନ୍ତ ମନରେ ରହିବ ଜମା ଭୁଲିବିନି ହେଲା ହଉ ଠିକ ଅଛି ମୋର ଭୁଲ ହେଇଛି ଆଜ୍ଞା ଆଜ୍ଞା ମୋର ଭୁଲ ହେଇଯାଇଛି ତାଙ୍କୁ ଭୁଲ ମାର ହଁ ମୁଁ ତାକୁ ଭୁଲ ଭୁଲି ହେଇଯାଇଛି ମୁଁ ଯାଉଛି ଆଜ୍ଞା ନମସ୍କାର ଚାଲ